ကျေးဇူးတော်ရှင်ဆရာတော်ရှင်မြတ်ကြီးဗျာယနေ့ညအာနာရတော်နှစ်2566နှစ်ကောဇာတက္ကရာ1384ခုနှစ်ပြာဇူလာပြေကျော်14ရက်2023ခုနှစ်ဇန်နဝါရီလ19ရက်ကြာသပတေးနေ့ညဓမ္မဒါနကုသိုလ်ရှင်များဖြစ်ကြသောရန်ကုန်မြို့နယ်ဦးစီသူအောင်ဒေါက်တာအေးနန္ဒာဝင်းတာဖုံးထမ်းမြတ်တမီထိတ်ထားစီသူမိသားစုမရယာမြို့နယ်ဦးဘောဒေါခင်မြင့်ရွှေပင်စက်ချက်နိုးစီနှင့်ကဝိပန်းအိမ်မိသားစုဖန်မျိုးနေမိခင်ကြီးဒေါ်အေးရှင်ခဒေါ်ကျဲနယ်ဦးစောစိန်ဒေါ်နန်းမမပိုးမိသားစုမိခင်ကြီးဒေါ်ရင်ရင်မေအားအမှုထား၍မတနာရင်ဤ54နှစ်ပြည့်မွေးနေ့တရားလူဦးကျော်သူဒေါ်နန်းဝဝါစောတမီမနတီဝင်းဝါတမီငယ်မယုံရွှေဦးတာမောင်ရန်ဖုံးကျော်မိသားစုရန်ကုန်မြို့နယ်ကိုဇော်မျိုးမဆုမြတ်မောင်ဂေါရမီတင်ငနိုင်မိသားစုဦးဇော်မင်းဒေါခင်ဆန္ဒအောင်မိသားစုတို့မှစုပေါင်းဆင်ရင်ကျင်းပပြုလို့အပ်သောအွန်လိုင်းဓမ္မသတင်းနှင့်ဆက်လင်း၍ကျေးတော်ရှင်မမောက်ခကျုံဆရာတော်ဖျားကြီးမှတရားဒေသနာတော်များဟောကြားချီးမြှင့်ပေးသနာတော်မူပါယံဖျားပြေတော်ကျေးတော်သောဥခတ်၍ယိုသေးစွာရှောက်ထားအပ်ပါသည်ဖျာသော384ခုနှစ်ပြာဒုလာပြည့်ကျော်14ရက်2023ခုနှစ်ဇန်နဝါရီလ19ရက်ကျာသာပရိနိဗ္ဗာန်အွန်လိုင်းမှာဟောကြားအပ်သောမြတ်ဗုဒ္ဓနှင့်နာလန္ဒတထေကြီးဥပါလိတို့အကြောင်းတရားဒေသနာတော်အိန္ဒိယနိုင်ငံမှာနာလန္ဒာမြို့ဆိုတာဒီရာဇဂျုမြို့နဲ့တမိုင်အကွာမှာရှိတယ်တမိုင်ဆိုတော့ရှင်ဘုံရသမတ်ချက်နဲ့ပြောရင်ရှင်းမိုင်လောက်အဲတယူဇနာအကွာရှိတယ်မိုင်နဲ့ပြောမယ်ဆိုလို့ရှိရင်တော့10မိုင်လောက်ရှိတယ်ပေါ့နော်နာလန္ဒာဆိုတာမြို့ဒီကနေ့မှနာလန္ဒာတက္ကသိုလ်ဆိုပြီးတော့ထင်ရှားနေတယ်အဲ့ဒါရှင်သာရိပုတ္တရာတို့ရဲ့မွေးရမြေကနာလကလို့ခေါ်တဲ့နာလန္ဒာမဟုတ်ဘူးဒီနာလန္ဒာနဲ့ရှင်သာရိပုတ္တရာတို့မွေးရမြေနဲ့ရောထွေးနေကြတယ်။အဲတော့နာလန္ဒာဆိုတာကတခုနာလကဆိုတာတခုရှင်သာရိပုတ္တရာရှင်မောကလန်တို့ရဲ့မွေးရမြေကနာလကအခုဥပလိတထေကြီးနေတဲ့မြို့ကနာလန္ဒာအဲ့ဒီနာလနာမျိုးကတထေကြီးဥပါလိနဲ့မြတ်ဗုဒ္ဓတို့ရဲ့ဆုံတွေ့မှုပရမဆုံးအကျင့်ဆုံတွေ့မှုနဲ့ပတ်သက်ပြီးတော့မတန်တင်ထားတဲ့တုတ်တန်တစ်ခုရှိတယ်။အဲ့ဒီတုတ်ကိုဥပါလိတုတ်လို့ပဲခေါ်တယ်။ဒါကြောင့်မို့မြတ်ဗုဒ္ဓနဲ့နာလန္ဒာတထေကြီးဥပါလိတွေ့ကြပုံနဲ့ပတ်သက်ပြီးတော့ပြောအဲ့တော့ဥပလိဆိုတဲ့တထေကြီးကနာလနာမြို့မှာနေတော့လည်းပဲဘုရဘာသာဝင်မဟုတ်ဘူးသူချိန်ဘာသာဝင်ချိန်ဆိုတာဏိကန္ဒနာတဗုဒ္ဓရဲ့တပည့်ဥပဒကချိန်ဘာသာဝင်ဘာသာကြပေါ့ဘုရကိုချင်းညို့ကိုးကွယ်သူမဟုတ်ဘူးဘုရားခေကဘုရားကိုကြီးညိုကိုးကွယ်မှုမရှိတဲ့ချိန်ဘာသာဝင်ထဲမှာထိတ်တန်းတပည့်ကြီးထိတ်တန်းဥပဒကာကြီး၃ယောက်ရှိတယ်အခုနာလန္ဒာကဥပါလိဟာချိန်ဖျားမဟာဝိရရဲ့ထိတ်တန်းတပည့်တစ်ခုတူဖြစ်တယ်နောက်ဝေသာလိကတိဟသေနာပတိဆိုတဲ့
สุดที่จะเลยเช่นแบบนั้นเว้ยตัวเลยเว้ยเช่นแบบจ้าเร่เช่นแบบนั้นเว้ยจะไปดูพี่เด้อนั่นก็มีส่วนใหญ่สาดีแต่ก็ได้เงาแต่จะได้เงาแต่ก็ได้เงากระปิดหัวมีมันนี่เลยวัดป่าสุดเลยตายกูยังไม่นะ ไอ้วัดป่าสุดเลยตายกูยังไม่เงาเลยเว้ยเช่นแบบนั้นกูเว้ยไอ้รถเช่นชาเร่เช่นแบบนั้นเว้ยเนี่ยมาลุ้นเช่นชาเร่ปกุจิตต้องอุศิริบ่ไอ้ปกุจิตต้องอุเรมาไอ้กูดีเนี่ยนายมาด่ามาหรอกนั่นแหละจ้าก้าอุปาลีจังยาบุรันเนี่ยด้วยสมบู เอรักูมาตาจาวเอรอดีดีอากะเตยเทโรมาบิวในเราดูหอที่ตัวดังก็สีเด่นเอรอตัวดังเนี่ยนี่จะนี่เนี่ยพี่เอามาสวยยศพี่อากะนั่นแหละมิวมาจ้าอยากไปรอบาวาริกาตัดที่เย่เตยอุยเจ้ามาตรีนตรงนี้เลยใช่ ไอ้นาลันดามิวมาเชื่อใจนี่ละกันเชิงพยามหาวีระปีนี้ก็สับปีมาแล้วนิคันดานาดาบูดาลูกคอยนิคันดานาดาบูดาปุโรหิตสับปีอานาดาบูดาลูกโตบีเมนุตุรุสับปีมาแล้ววัดมานามหาวีระลูกโตเนี่ย เนี่ยสวัสดีอาเดอันนี้เงี้ยชี้เด็ดตัดอยู่อยู่เราบอกเนี่ยชี้เด็ดว่าพยานเนี่ยตะขิดให้บอกเลยบอกเราเจ้ามาทำวันนี้อ่ะไปใส่หมูอารมณ์ส่งดูทาราพิธีด้วยเจ้าเชิงพยาเชิงกองสองเชิงบาดาเวงกองสองมหาวิราอวบโมผู้เนาะ อวมิสิวดีกันตรงนี้นะแต่ดูเจนนี่เนี่ยตัวตรงนี้คณิตที่เอาเชิงพงศ์นี่เดียวเลสเลนเนี่ยด้วยอันนี้อะไรกันมาคณิตที่เอาสิที่เจมบาร์ดาเชิงสุราสีน่าละสีน่าอุเอเดียดันเนี่ยขอรอชินาชินาสุเรมหาวิระนี่กันนะนะดับบุดาว กูเกิดเลยทวีริจารอไชน่าลูกคอยไอไชน่าอันนี้วิโรปมาเรียพัดเด็กเจนุพัดดอกเจนบาดาเจนพยาลูกอันดุพเชตสีน่าตัวรู้ก็ตัวสีน่าลูกเกี่ยมดัดเอาไหนดูมาโกเอาไหนนู้นสิตัวโลบากูตัวเอาไหน แต่ยังมุดรู้มาเป็นสายมุกอะไรคุ้มมั่งสิวมีมวยอะไรผ่ามวยอะไรไหนนี่เลยอ่ะเปรย์ก็หาสอผ่าโกมาตรู้เป็นสายมุกมันเท้าอวดดอกมุกผู้อ๋อเป็นสายมุกสาวอวดเลยมั่งสิวสาเดียอุกข์ไปกันเลยมั่งสิวแต่ไปเลยมั่งสิวขวัญเลยมั่งสิวอวดเลยมุกผู้สาเดียเทวุขวัญดอกมั่งสิวตรงนั้นมาขวัญสิเดตรงมั่งสิว เราจะอู้เลยสิเดล่าวิโรทำไมล่ะเป็นเทศกาลเลยสิเดเราจะเนเน่ฉันน่ะดีตัวรู้ว่าเราอะไรคนเลยไม่สิวอู้เลยไม่สิวพามาไม่สิ่งอะไรตัวเช่นเดียวอารมณ์สมรู้ได้อารมณ์สมรู้ได้อ่ะเปรย์ก็หาเลยพากูมาไปยาวเชิงพงศ์ยี่พี่ เว้ยแม่สวยพากูมามาไปเอาอะไรอะไรส่งไหนอ่ะเอาวัดดอกโมบูแต่การงานวันนี้ก็สาธยายลาบีรู้สิเล่นเนี่ยไปขายอยู่เลยเล่นเนี่ยไปขายอยู่เลยตู้เลเทอเทอร์เลเทอร์เทไลซาเทอร์ตัวไลเอ็ดูซาร์ตัวมาคว่ำเบา พี่เด็กขยันเลยเสียพี่รอแล้วตัวกวาดีบารีเนี่ยสีระบอกดอดเต็มบ้าไปตัวไรเนาะเอาก็เลยไม่สิวเลย
แต่ตัวเราเนี่ยจะแค่ช่วยฉันเนี่ยจริงเอาเลยจีนอยู่ได้ปกติไม่ใช่ไปปกติจีนอยู่ร้องสอบกงในป่วยซาเรียจีนอยู่เลยตัวเราสอนนี่ละกันเด้สอนเราเนี่ยเด้สอนเราเองคนในบ้านเนี่ยอยู่ละวิโรเลทเทมาสอนเทปีอะไรเทเดียคุ้มสิวีเรก้าเลทเทอยู่ยี่ล้านปี เอเลโกเดียวเดียวดาวพี่ยังต้องเสียบาร์โรกูเดมาโกต้องแล้วตัวพี่ยังต้องมาบอกเลยเอรู้ช่วยฉันเนี่ยพากูมาไปใช้มือสุดเลยจริงจริงนะเอรี่จริงจริงเนี่ยนิคันดานาดาบูดาลูกคอเร่มหาวิระ ปกติอะไรแบบนั่นดามาตรงนั้นตู้เจ้ามาตรงนั้นคนนี้ก็มาเลยแบบโบราณทางด้านนี้เนี่ยเชิงพวกนี้เจ้าเนี่ยยันนั่นด้วยนี่เลยด้วยนี่อะไรเนี่ยเออเรามีสอบยันเนี่ยส่งเนี่ยแต่ไม่ดูเจนเขามาดูเด็กไม่ดูเชิงของเราเนี่ยมีสอบยันเนี่ยส่งมีไหมก็จะมีอยู่ได้ไหมยาวชินนี่จ้ะ ยาสับยาก็ปวดระบาดเวียนผิดเด็บปาวาริกะปาวาริกะสระปาวาระสระสารีบอกคุกเข็มเบียวมาสักอโปยุอโวทเบตุโชเดรุโชซาวุบารุนิมาบอกเอร่าดีกูยังบีระเต็มมือเด็บปุกุปาวาริกะลูกคนช่องซาวยังเนี่ยปุกุโชเดยังเนี่ยปุก เอริตเทจิกะตุยเตยอุยงูมีสับยาลาเรขามาเตรนโตมูสุบิโรสาวุริสาวุริโรมีสับยาเตรนโตบุตรชาร์เอริเคกะอินียาเนงามาเตยเฉันเนียบอบุญยานเอินียากันเนติเรเตยเฉันเนชิเรอัมบาวนาสระเตยเฉันอุบิโร อันบ้าวนาสระเตยฉันอุบิโรอันบ้าปารีสระมีอุดมียาเลเวเตยตุกุบัยเตยฉันยิ่งสิเรเอรากูอันบ้าปารีเยเตยอุยงจาวลุติลุคอเรนาวเสียจีวกาเยเลเตยฉันยิ่งไปเนสิวกาอันบ้าวนาสิวกันบ้าวนาลุคอเรอันบ้าวนาเตยฉันเตยอุยงอากูบ้าวาริกาเตยยาเลดูมาเตยฉันยิ่งสิโอแล้วจะมาดูรอ ปาวาริกาเบาอันเบาหนาปาวาริกาเบาหนาเรามีสบยาค่ะราชจุมิวันนี้ขี่ถอยได้นั่นแหละนะยาวดาวแค่ราชจุมิวันถอยลาวิสุนอันนี้เป็นกูยาวแล้วชาวนาเรียกอะไรกันจ้ะรอเอริปาวาริกาเดทีจีอาสูทาร์เรเตยอุยงเจ้ามาเตรนดู นี่กันนั่นนั่นดับบุตรกันเลยไอ้ดูว่านั่นนั่นมันนี่เลยตัวเมียนั่นนั่นนั่นมันนี่ละแต่ตัวเย่เส้นดาวไปปะนั่นนั่นมันนี่เลยนี่กันนั่นน้องเลยที่พี่ตาวการีมีอมยาสอนเนี่ยตัวเลยนั่นนั่นมันนี่เลยเด็ดแต่นี่ดูนี่กันนั่นเอ็ดที่พี่ ที่การจัดดีสุดเลยที่การจับปัดดีสุดเลยนี่กันนัดเดียวตัวเอ็ดพีจีบอกนี่กันนับพยายามเอ็ดพีจีนัดดับบุได้เอ็ดพีจีที่การจับปัดดีที่การสุราอายะทวาร์เลยจับปัดดีกันตัวนั้นไหมช่วยช่วยฉันยังเจนเนี่ยเจนสีรู้ดูจับปัดดีอายะมองว่าทวาร์ใจรู้ดูที่การลูกคอร์อายะเจียสีเลย ที่การจับปัดดีสุดเลยนี่กันนะพงศ์นี่ตัวเล็กสองขันสาเลยพอเราบอกว่าอย่างนี้อะไรสองขันสาเลยนี่กันนาเรียลสองขันสาเลยเราบอกว่าอย่างนี้อะไรตัวเป๊ะไปบีดสองขันยานี่กันนาอย่างนี้อะไรเดี๋ยวมาบ้าเปล่าตัวกูลงเลยบ้ามาอุบัติธรรมสิวกูต้องลงจวัลละ ตัวกูจีจูกูเวเร่ปกุเรียลาลุย
let never can I. Let ever te be. Let her te. And a jomu. Corma, yes, so pay a ye. Pay a pizza, a chain no ali. Raza had an alien long beam. Oh, mother in the nature. Oglas res and a vogalar at the Pogdaru Panigarua. Monjet Mong the mule, no? Piazzo mong, but two penny gar, piazzo mong, through Kidore Kama, but do to me, Madohen in it. Sango lobby, Jongo lobby, or tare, a mong town tare. A little good net, chessy, I'm no, erago, yay net, top and net, barnet, little Samir or Salayum. Since I will load her a hurry. Manta look or Chevy that man would lamb be a town her, though old Joe me, bound her at Joe Bone, town her, Mount Hound her. Savo Lady Bound her the dredge out, Ulam Jout. Now the girl, but two penny gar, Piailin and Navy, so tired. But my be my dog, and do so, I look at me about. And I'm you. Like a dead chain, no man. Yes, of yas, and that eh. Sheep here, digger. Sasa. Love you, Gadushi, eh? Panel like any other lay. So, sheep here, the way she did. Eddie chain, ma. Yes, of ya, ma. Could you got up your La Catuare Jardin and Ed do Catuare, the bait. And the big up, Yawny. Oh, so not Massau to come up. Massaro, Eddie the bigger, Denny, I'm not tying it. Yes, of Yanet, two machines was it. Edo, through like a deck, I just let him on the wings you. Oh, Piamma, if you can't leave my Piapi, my name, I so there. ตุ๊ซัดดาลากัดแต่เฉยมาตะหมูชุกั้วปากัดตัวชุกั้วจี้บากัดตัวไอ้ชุกั้วจี้กูไปยีได้เหมี่ยวไล่ตาเลยอะตัวเองไม่ชื่อล่ะไอ้เฉยอะกูพยายามพิษไปแล้วตัดดาตัดดาหาสันนี่พี่นอกซุงดิษะเนี่ยกูเนี่ยพี่တော့อสาภูมิวุ โอกาสเนี่ยบอกกันนี่ลาได้คงได้ดีกว่าลำบากสันน่ะยิ่งขานี่เนี่ยอยู่ลาได้มงลงสามมงลงชมมงลงปลาปลาเนี่ยอายเนี่ยสุดท้ายมงสุดดูอะไรดีกว่าลาไปแล้วหลุดได้ขามาแต่ไม่ใช่ได้ขามาชีรุงอ่ะพยายามดีกว่าแต่ไม่เนี่ยลูกกันนะ สุดเลยยศวิญญาณงามตัวเองไม่ใช่อุดรเส้นอะไรแต่เนี่ยเดี๋ยวนี้ยันดีเพียงนั้นนะไม่ยี่เลี้ยวกับใช้หนูยาวหน้าบีมยศวิญญาณเลยเท่าตัวเองลาเทจาร์เจ้าหนูตัวเองจีรีปรมาโดตามูจีมาเรตัวเองจีรีตามูจีมาเรตัวเองดอลเลมขามูอยู่เจ้าหนูตัวเองเดียวรู้หรอเลี้ยวจะลงอ่ะลู่ยาราสระเต้าอู้เล็กขามีเจ้าเนี่ย นับไม่ยี่เลี้ยวแต่ยาวเหยียดตัวเองกูเล็กขันบีโร่จันนั้นเล็กขันมูสุรุษีจันนี้พวกกูเรียกเสียงมันก้มเสียงมาสุรุษตัวเองกูเจ้าหนูตัวเองจีรีเลี้ยงลงจะลงเล็กขันไหลบีโร่เส้นชาไหลเทถ้าบีโร่ป้อนนี่เล่นนี่ไหลได้ขาดจะลงเนี่ยเสียตัวเดียวไอ้ยี่ลี่ยี่ป่าเร็ตัวเองจะลงเนี่ยเสียตัวเดียว เจ้าตัวเองสุดเลยมาบ่เนาะตัวต่อไปเนาะได้เลยมาบ่เอร่ามีสับยาพยายามเชื่อบีปัตมาตรงยาเรตไปดูพี่ออกมาจันนารีอาเล่าหน้าบัวร้องยาสับยาเอ๋ตัวเองตั้งไม่กูไล่ชิมเสียนะปัตมาตรงยาเรตไปเจ้าหนูตัวเองคุกิพี่อาตั้งไม่หนีมาพยายามเอ๋ตัวเองเบ้มาถ้าบ้านนาเรต้องหุยเบ้มาถ้าบ้านนาเรยี่สิบกับเบ้มา
She the Noga, Bemanes of Yadavani Rashi. Romyas of Yaya. I tell you the way, Tema. Pia, I look at it. Animas are Emma. Now call the Tagata, Hati, do Bainaya Sarandi, Bainaya, Riganandi. Piazinia, the way my bab and let him as I tear you, the canam, low food. Dajamolu ate the way lagat. Ron Nigan Narija, Leneve, the camp, Sara, Ekega. Da Chujan and Niamara, there was some yabo. By some whom she was on a yard on it, let him have a tabby, the canaja. Rajamu. ที่กันตะบัดดีสุดแล้วนี่กันน่ะเลยเว้ยมันจะสอดส่งกันตัวเด้อเอาหมดบ่าวูแล้วแท้มาตะใบบ่าวูตัวจีญูโกเว้ยได้ตะกาฤกสร้างพี่แล้วตัวแท้โอ้สาแท้ไปเลยตะคาได้สาตัวเนาะ ฮันโนจาจาซี้เสียแล้วไม่รู้ติ้งเสียแล้วไม่รู้တော့ဘူးလက်แท้ๆပြီးတဲ့စာဥစားအခုတော့တချို့ကအိန္ဒိယသွားရင်ကနေအဲနီကနာဖုန်ကြီးတွေချင်းဖုန်ကြီးတွေကိုတပ်ပုံရိုက်တာရှိတယ်ဗီဒီယိုရိုက်တာရှိတယ်ဗီဒီယိုရိုက်တာဆွန်ခန္ဓာဆွန်စားတာဗီဒီယိုရိုက်တာရှင်းတော့ရနိုင်တယ်เนาะအဲ့တော့ဒီကတပတ်တိဆိုတဲ့ ดีกันน่ะพ่อเนี่ยမျိုးเรเล่ပြီးတော့ซ้นခံสมัสซาပြီးတဲ့အခါကျတော့ดีกันน่ะจ้องကိုမပြတ်မဲနဲ့ယသဝပြရှိတဲ့ဘာဝရိကတထေးရဲ့တဲ့ဥယင်ဘက်ကိုလာတယ်ဖះရှိတဲ့စီလာလာပြီးတော့ယသဝပြရှိရကိုချင်းကပ်ပြီး နှုတ်ဆက်ကပြောတယ်ရှင်ချင်းချင်းပေါ့မြတ်စွာဘုရားနဲ့နှုတ်ဆက်ကပြောတယ်ရှ िख ိုးတာတွေပါတယ်မပါဘူးเนาะမြတ်စွာဘုရားနဲ့နှုတ်ဆက်တယ်ရှ िख ိကတော့တိတို့ဘာသာတရားကိုဟောပြောတဲ့ပုဂ္ဂိုလ်တွေဟာတဝူးရဲ့เจ้าနိုင်ကိုတဝူးကသွားလိမ့်ရှိကြတယ်မြတ်စွာဘုရားနဲ့သွားတာပဲเนาะဘာသာကြောင်းတွေကိုသွားတာပဲ ပရဝိတ်ကြောင်းနေသွားတယ်ဒီကနာကြောင်းနေသွားတယ်အခုလဲနိဂန္နာယဟံကမြတ်စွာဘုရားစီလာလာပြီးတော့ကျမ်းမာချမ်းသာကြောင်းနှုတ်ဆက်စကားပြောပြီးတော့မြတ်စွာဘုရားထိုင်တဲ့နေရာတဲ့အနည်းငယ်နှိမ့်တဲ့နေရာလေးမှာမတက်ရက်နေတာမတက်ရက်နေတာမထိုင်ဘဲနဲ့ အဲ့ဒီမှာမြတ်စွာဘုရားကလည်းပြောလိုက်တယ်ဒီကတပတ်တိဟိုမှာနေရာတွေရှိတယ်ထိုင်ရင်ထိုင်မအောင်လို့ပြောလိုက်တယ်မြတ်စွာဘုရားကိုနမထိုင်စရာနေရာရှိပါတယ်အဲ့ဒီမှာထိုင်ရင်ထိုင်မလို့ပြောတော့အဲ့တော့နေဒီကတပတ်တိကမြတ်စွာဘုရားရဲ့နှိမ့်နဲ့ခုံလေးတစ်ခုံကိုယူပြီးတော့အဲ့ဒီမှာထိုင်လိုက်တယ် ยัสสะเปยนามะคุมฤทธิ์ขุมอยู่ပြီးတော့အဲ့ဒီမှာထိုင်နေတယ်ထိုင်နေတဲ့အခါမှာယัสสะဗျာသူ့ကိုမေးတာအဲ့ဒီကစလာတာပဲနှုတ်တွေ့တဲ့အခါယัสสะဗျာစတဲ့ကပြောတာတာကြောင့်မို့ယัสสะဗျာမှာခုံဘုတ်တွေရှိတယ်ခုံဘုတ်တွေဆိုဖျားကသူစီလာတဲ့ပုဂ္ဂိုလ် သူစီလာတဲ့ပုဂ္ဂိုလ်ကိုပြူပြူငါငါနှုတ်ဆက်တတ်တယ်စကားမပြောဘဲနဲ့တေးတာမဟုတ်ဘူးတဲ့လာလို့ရှင်နဲ့နှုတ်ဆက်တယ်ယသဗျာရဲ့ကုံမုတ်တွေနဲ့ပတ်သက်ပြီးတော့အေဟိသွားကတဝါတိပုပ္ပပါတိ ဖျားပဲစပြီးစကားပြောတယ်
ကျိုးစုံနှုတ်ဆက်တဲ့စကားမျိုးနဲ့ပြောတယ်ကျိုးစုံနှုတ်ဆက်တဲ့စကားမျိုးပြောတယ်ပုပ္ပပါတိညဆောပြစာပြီးတော့စကားပြောတယ်မိဟိတပုပ္ပင်ကမစကားပြောရင်လည်းပြုံးပြီးတော့ပြောလို့ရှိတယ်ညဆောပြ มานาจีจะขွဲตาเนี่ยไม่หนีอูรู้สุดเลยพออยู่เลยรู้ပြောมาบ่เนาะญัสสะพะพออยู่เลยอัตถะอยู่อ่ะแหละอลอไม่จีบุเมนะบัวก็ลาราสรแต่ก็เลยเงยได้พอพออยู่อีชื่อเลยรู้สุดเลยบ่เออดีกว่าตะบัดติยောက်ละได้เฉยมาคุณน่ะญัสสะพะก็ไปสาพี่แล้วไปไล่ได้ တပတ်တည်တဲ့မင်းတို့နီးကနဆရာကြီးကမကောင်းမှုအကုသို့ဖြစ်ဖို့အတွက်မကောင်းမှုအကုသို့နဲ့ပတ်သက်ပြီးတော့ကံဘယ်နှမျိုးသတ်မှတ်တယ်မကောင်းမှုအကုသို့ကံဘယ်နှမျိုးသတ်မှတ်တယ်ဘယ်လိုဟောတယ်လို့ဆိုတပတ်တည်ကပြောတယ် ရှင်ကိုရမကျွန်တော်တို့ရဲ့နိဂန္ဓတာတာဗုဒ္ဓဆရာကြီးကကံဆိုတဲ့အသုံးကိုမသုံးပါဘူးတဲ့မကောင်းမှုနဲ့ပတ်သက်လာလို့ရှင်ဌန္ဌဌန်ဆိုတဲ့အသုံးနဲ့သုံးပါတယ်ဩကမ္မလို့မသုံးဘူးဘုရားဗုဒ္ဓဘာသာမှာတော့ကာယကံဝစီကံမနောကံကမ္မလို့သုံး နိဂန္ဓဘာသာကြတော့ကာယကမ္မလို့မသုံးဘူးကာယဌန္ဓဝစီဌန္ဓမနောဌန္ဓလို့ဌန္ဓဆိုတဲ့အသုံးနဲ့သုံးပါတယ်အကုသို့နဲ့ပတ်သက်လာလို့ရှင်ဌန္ဓဆိုတဲ့စကလုံးကိုသုံးပါတယ်လို့ဆိုဒါဖြင့်အကုသို့နဲ့ပတ်သက်ပြီးတော့ဌန္ဓပဲမျိုးသတ်မှတ်တယ်ဆိုဌန္ဓသုံးမျိုးသတ်မှတ်ပါတယ်တဲ့ဘာလို့လို့ဆိုကာယဌန္ဓဝစီဌန္ဓမနောဌန္ဓ ဌာနဌာနဌာနဟိုသုံးမျိုးတတ်မှတ်ပါတယ်အဲ့တော့မြတ်စွာဘုရားပေးတာဒီသုံးမျိုးဟာတခြားစီလားတဲ့တစ်ခုနဲ့တစ်ခုဆက်ဆက်မှုမရှိတဲ့တခြားစီလားကာယဒနာကတခြား ဝစီဒနာတခြားမနောဒနာတခြားဆိုတော့ဟုတ်ပါတယ်ရှင်ဟောမှာဒီဒနာသုံးခုဟာတစ်ခုနဲ့တစ်ခုဆက်ဆက်နေတာမဟုတ်ပါဘူးတခြားစီပါအဲ့ဒါလို့ဆိုလို့ရှိရင်တခြားစီခွဲခြားပြီးတော့ပြောတယ်ကာယဒနာဝစီဒနာမနောဌာနဆိုအကုသို့ကိစ္စမှာ ဘေဒန္တကအပြစ်ကြီးဆုံးလေမြတ်စွာဘုရားပြောလိုက်တာနော်ဘေဒန္တကအပြစ်ကြီးဆုံးလေမကောင်းမှုကောင်းသူနဲ့ပတ်သက်လာလို့ရှိရင်ဒန္တသုံးမျိုးတည်းမှာဘေဒန္တကအပြစ်ကြီးဆုံးလေဆိုတော့အဲခွဲခြားတာတဲ့တခုနဲ့တခုမတူတဲ့ဒါနသုံးခုတည်းမှာတဲ့ကာယဒန္တကအပြစ်ကြီးဆုံးမှာတဲ့ သူဖြေးလိုက်တာကာယဌန္ဒအပြစ်ကြီးဆုံးဖြစ်ပါတယ်တဲ့အကုသို့နဲ့ပတ်သက်လာလို့ရှင်ကိုတိလဲရောက်ပြုတ်မှုကပြုတာပို့အပြစ်ကြီးတယ်လို့သူကပြောတာနှုတ်နဲ့ပြောတာရှိတယ်ကိုတိလဲရောက်လှုပ်တာရှိတယ်နှုတ်နဲ့ပြောတာရှိတယ်စိတ်နဲ့လှုပ်တာရှိတယ်အဲ့ဒီမဲ့အကုသို့ကိစ္စမှာကိုတိလဲရောက်လှုပ်တဲ့အပြစ်ကပို့ကြီးတယ်ကာယဌန္ဒပို့အပြစ်ကြီးပါတယ်လို့ပြောတယ် ယသဗျာကသူ့စကားကိုချုပ်ကင်ထားတယ်။အေးကာယတဏဟာပြည့်ကြီးဆုံးလို့ပြောသလားဆိုဟုတ်ပါတယ်ကာယတဏပြည့်ကြီးဆုံး။ပြောတော့သေးကြတယ်နော်ထမ်းမေးတာဟုတ်ပါတယ်သေးကြပါတယ်ကာယတဏပြည့်ကြီးဆုံးလို့ဟောပါတယ်။တတိယအချိန်လည်းပဲသေးသေးချာချာကာယတဏလို့ပြောတာဟုတ်တယ်နော်လို့ယသဗျာထမ်းမေးတယ်ဟုတ်ပါတယ်ကာယတဏပြည့်ကြီးဆုံးမှလို့ယသဗျာသူ့စကားကို
ติชาอ๋องต้องใหญ่ทําไปแล้วเอลุเมไปได้คําทีกัตตปัตติกะยัสสะพะโอเมอะสิงกรมะกะย่ออกุตุเนี่ยปัตตะไปแล้วทันดะสระทันเป็นน้ําမျိုးปัญญะตะแลสยัสสะพะ ကမ္မလို့ပဲသုံးတယ်ကမ္မလို့ပဲသုံးတယ်ဩကမ္မလို့သုံးတယ်ဆိုလို့ရှိရင်ဩကမ္မပဏမျိုးပညာတလဲပဏမျိုးတတ်မှတ်တလဲဆိုတော့ယသဗျာကမ္မဟုတ်တော့သုံးမျိုးတတ်မှတ်တယ်ဘာသုံးမျိုးလဲဆိုရင်ကာယကမ္မဝစီကမ္မမနောကမ္မကာယကမ္မဝစီကမ္မမနောကမ္မလို့ သုံးမျိုးတတ်မှတ်တယ်အဲ့ဒီသုံးမျိုးဟာရှင်ကောကတခြားစီလားကာယကမ္မကတိကျတခြားစီလားဝစီကမ္မဆိုတာတခြားစီလားမနောကမ္မဆိုတာတခြားစီလားတစ်ခုတည်းတစ်ခုမဆက်ဆက်ဘူးဩကာယကမ္မဆိုတာတခုဝစီကမ္မဆိုတာတခုမနောကမ္မဆိုတာတခုစီလားတဲ့ဟုတ်တယ်တခုစီပဲ အဲ့ဒီလိုတစ်ခုစီဆိုလို့ရှိရင်အကုသို့ကိစ္စမှာကာယကမ္မဝစီကမ္မမနောကမ္မသုံးမျိုးထဲမှာဘယ်ကမ္မကအပြည့်ချီဆုံးလဲမြတ်စွာဘုရားသူကမေးတယ်အဲ့တော့မြတ်စွာဘုရားမနောကမ္မအပြည့်ချီဆုံးနဲ့အဲ့တို့နဲ့ကွဲလွဲသွားရင်တို့ကကာယကမ္မအပြည့်ချီဆုံးကာယဌာနအပြည့်ချီဆုံး ညစောပြားဖြေးလိုက်တာမနောကမ္မအပြစ်ချီဆုံးနဲ့ကာယကမ္မစီကဟုတ်အပြစ်ချီဆုံးလို့မပြောဘူးမနောကမ္မအပြစ်ချီဆုံးလို့ပြောလိုက်တော့သူကမေးတယ်အရှင်ဘုရားမနောကမ္မအပြစ်ချီဆုံးလို့ပြောရလားဆိုဟုတ်တယ်မနောကမ္မအပြစ်ချီဆုံးကာယမနောကမ္မအပြစ်ချီတယ်လို့ကာယကမ္မစီကာယကမ္မစီကမ္မတို့ကအပြစ်မချီဘူး ဟုတ်တယ်မနောကမ္မလို့ငါပြောတယ်တေကြရနော်ရှင်ဗျာမနောကမ္မလို့ပြောတယ်ဟုတ်တယ်တေကြတယ်တတိယအကျင့်ချောင်းထပ်ပြီးတော့မြတ်စွာဘုရားရဲ့စကားကိုအတိဖြောက်ထပ်မေးတယ်ဒါသူတို့ဆွေးနွေးွယ်လေးပထမဆုံးဒီထီကန်တပတ်တိဆိုတဲ့နိဂန္ဓာတစ်ဖက်နဲ့မြတ်စွာဘုရားနဲ့တွေ့ဆုံတဲ့အခါမှာမေးကြဖြေကြပုံလေး အဲ့ဒီနေရာမှာဒီရှင်းလင်းပြောပြရမယ်ဆိုလို့ရှိရင်ဘုရဝတ္တရီတိနေကြတဲ့ကာယကံဝစီကမနောကစေရနာဟံဘိခွေကမ္မဝရာမိဆိုစကားလေးလည်းသိကြတယ်အဲ့တော့ဒီနေရာမှာဒီသုတ္တမှာကမ္မဆိုတာအာဟုပြောရတယ်ကမ္မဆိုတာ နှစ် မျိုးရှိတယ် ကမ္မဆိုတာအမှုကိုလည်းကမ္မလို့ခေါ်တယ်အမှုလှုပ်ခြင်းရဲ့အကြောင်းဖြစ်တဲ့စေရနာတွန်းအားကိုလည်းကမ္မလို့ခေါ်တယ်ဥပမာမဲ့ကာယကမ္မကိုယ်ဒီလဲရောက်လှုပ်တာကအမှုအဲ့ဒီကိုယ်ဒီလဲရောက်လှုပ်အောင်စိတ်ကနေတွန်းအားပေးတဲ့စေရနာကအကြောင်းတရားအဲ့တော့တချို့သုတ္တမှာမြတ်စွာဘုရားကကမ္မလို့ပြောတာဟာ ဖြစ်ပေါ်လာတဲ့အမှုကိစ္စကိုပဲရှင်းညွှန်ပြီးတော့ပြောလိုက်တာကိုဖြစ်ပြုတ်တဲ့အမှုကိစ္စကာယကတချို့နေရာကျတော့ကိုဖြစ်ပြုတ်လို့ရတဲ့အမှုကိစ္စကိုဖြစ်ပေါ်စေတတ်တဲ့စေဒနာစေဒနာထည့်အောင်သွားတယ်အဲ့တော့ကမ္မဆိုဒီမှာအမှုကိစ္စကိုလည်းခေါ်တယ်အမှုကိစ္စကိုပြုတ်လို့တတ်တဲ့စေဒနာကိုလည်းခေါ်တယ် တချို့သုတ္တမှာစေတနာကိုကာမလို့ပြောတယ်တချို့သုတ္တမှာအမှုကိစ္စကိုကာမလို့ပြောတယ်ဒီသုတ္တမှာကြတော့စေတနာကိုပြောတာမဟုတ်ဘူးအမှုကိစ္စကိုပြောတယ်နော်ကိုဖြင့်ပြုလို့ရတဲ့အမှုကိစ္စနှုတ်ဖြင့်ပြုလို့ရတဲ့အမှုကိစ္စစိတ်ဖြင့်ပြုလို့ရတဲ့အမှုကိစ္စလို့အဲ့လိုသုံးမျိုးရှိတယ်တဲ့အဲ့ဒီမဲ့မြတ်စွာဘုရားက မနောကမ္မကိုဖြစ်ချီဆုံးလို့ပြောလိုက်တယ်ကံဆိုရဘယ်ဟာခေါ်တာတော့ဆိုစေတနာကိုကောက်တယ်လို့ဆိုတဲ့အခါမှာ
Agudu Sirenaga, the Senna Kushit. Agudu Sega, the Senna Mushidi, Dajau. Agudu Say, the Senna Muma Shinet, Sirenavanga, the Senna Kushidu. Agudu Sirena, Agudu Gandhi, the Senna Kushit, the Bjara. The Kagama was Rakudu Sega, Shikushidu. Sirenaga, Shiku. Erogama was Rakudu Gandhi. Shiku Shidi Dajau, Sirena, Shiku. Agudu Ganga Seneku, Kamasra Gudu Ganga, Shiku. Bongai don't nesse. No. Eri Gudu Sirena, Audu Sirena, Tinese, Gudu Gaega, Agudu Gaega. Eri Kamo Mugesa bong, nesse, Domu Sirena bong, nesse, Gu Gaega no kore. Gaya Dwarama Pide Kama, Gaiga no Kore. Eri Nasega, Gaya Dwarama Pi, Gaiga. Was he Dwara? No Gapiovido Pidajaro, was he can. But no Ganjaro Pu Dware, Babu Roso. Sane Pada de Hari Pula. Sane Pada de Bure. Ruba was a Kuduga. Nagu shide, Aruvasra Guduga, Legu shide. Eri Kobu tell a de Kajaro, Nasene Ku. Erajaro, Manogan Jaro, Nasemo, Nasene Ku shide. Kayagan was he can, Manoga. Eloquere, no? Taniavi, Yomeswe. Kaya never the Lalushi, Agudu never the Kaya do strike. Tongu. Was he do strike? Legu. But not do strike, Tongu. Eragule Kamalu Kore. Do strike booty. Gudu never the Lionel. Do strike. Sevabo. Adam Yasov Yaga. Kaya kama was he kama, Manoa kama, do suretame. Manoa kama, a pitchizong lu, pajam pure. Pa, you a genep yore at day. So, eh. Say tema, pshede, near the mesa de tea, sure. No, Manoa nema, mesa de tea, srapa. Abeza, Yavara, Mesa Deti. Eri Mesa Deti ga, Kaiganet. I mean, Maramopu, was he gonna be your amhopu? Say them up, shit them, my own name, I mean the Kupchide. Dajo Eri, but no kanga. A bit da cheat. Near that Mesa Deti, sir. Near that Mesa Deti, she de Pukuha. A bang a yanny, but look, I won't be pure. Then they are yet thing of loot, don't want tins of it of pure. But how we go over God? Ye go over God of pure. Ye you, me and a sound yard a book. Then they all look how you have your own. Any Mesa deity, she do she and I don't do that. God, you leave all over me on my book of you. Eri Manoga, Pichi, Yasavia, near Dame Seri Kango. She have it up your. Now the coop your message, no. Kaiga and Pichira, Machula, Namanduria, Dira, Kaiga and Pichira. Pajam Pichira, don't so. Good he lay out, I made that day, feed that day, another Kaiga, and I did. No? Anandaria, sir, Kaiga. I made that day, feed that day, Yahana that day. Yes, of Yahoo, to his India loaded, Akaiga. Thank God, think where I got over Sika. Anandaria Anandaria gang, I'm you, Nechimus, or she. Kaiga never see gang up, oh, bitch either, Lutia. Dodo, near damn, Missa de Tisure, Ella Lau. A big car, a boom yard. And they are got balloon night long at Abu Bichi. Now the cool sun's on moon and chill, I miss a Russian. No, so yeah, come here, you a check up your, no? Sun's on moon and chimney.
Panadi pada amu laude swaso. Tane, slane, taro. Adapye nago, don't you be up. Play up, oh, no. Payoa, dadiru, konaga. A tabana waisa, swashi. Lugo, this is a day of tabana waisa. Area daddy net. Talai me. Lugo, this is a day. Mana, mania. Adapinari net, dame solushi. Demonate, grandma, damo yasa dinine. Tane, dame. ตนนั้นเนี่ยเปลี่ยนมั้ยใช่อายไม่ตีหูเนาะคุณน่ะอัตปัญญาเนี่ยตัดตาจะขาได้ตีหว่าเอ้อฤดูจิมั้ยสรุษเนี่ยเนาะไอ้ตัวแกจิเปลี่ยนรู้ษเนี่ยมโนกังอสรแท้ๆเลยเปล่าเนาะมโนกังอ่ะปู่ภิรตระวาฤอายอยู่ตีซีနိုင်เนี่ยกายกันเนี่ยตัดได้อ่ะไม่ตีနိုင်หูตอนเนี่ยอายอีตัวเนี่ยไม่อ่ะเนี่ยไอ้นี่สิทธิ์แท้อ่ะตัดได้ ดูดิโกตีสิระเดะอัตปัญญาเนี่ยตัดดับอยู่กับปู่พี่รอชื่อเดะถ้าจะบอกญัสสะพะคนน่ะนี้ก็น่ะฤาตรัสสิ้นซ้ํามาบ่กูดีไล่ออกลุกถ่าก็ปู่อภิชี้เดะสรุปว่าสิทธิ์แท้ก็ผิดอยู่เนี่ยอภิไม่จี้อูรุตรัสติโลตุยล่ะญัสสะพะตุยล่ะก็ญัสสะพะอยู่แห่ล่ะก็เนี่ยดะไม่สะเดธิยา กูกายันเนี่ยหลุดตาแล้วไม่รู้นอกก็ทุบย่อตาแล้วไม่รู้อติสิทธิ์แท้มาเว้ยล้วยมานี่แหละอิ่มแม้ผิดเลยไอ้ห่าก็ตันเนี่ยมาไม่ล้นไหนหรอกผิดชี้ตัวเลยอะเจ้าไม่นอกก็ผิดชี้เลยดูนอกตะคาตะแม้ผ่แม้ส่วนเนี่ยกายกันเหมี่ยวตัดตาเนี่ยวสิกันเนี่ยตัดไข่หนาเนี่ยไอ้ห่าเนี่ย ผู้สาอัตตปัญญาตะคู่เนี่ยตัตตะปู่มะเลยปอทะไยเนี่ยตั้นฉิเตနိုင်เนี่ยทุรสลุเลยเนาะทะไยเนี่ยยายตัตวะฤทธิ์เนี่ยอะเมษวะเปียก็ไปก็ยื้อเฉอะเมษุก็จิได้มั้ยส่วนกายกันเหมี่ยวตัตตะปู่อภิชีเลยสิทธิ์แท้ก็ตัดฉินเนี่ยสิทธิ์ผิดอยู่เนี่ยก็ไม่ผิดฟูลูกอปอยันด้วยด้วยพี่တော့นิกันดารัว กายกังกกายฐานะอภิชี้ซုံးลูกตรุပြောတယ်ပြီးတော့อภิชี้ซုံးลูกပြောတဲ့အခါမှာမြတ်စွာဘုရားမေးလိုက်တယ်กายฐานะဟာဝစီฐานะမနောဌာနာတို့เนี่ยမတွဲဘဲနဲ့กายฐานะကတည်တဲ့ဆိုလိုတာကစိတ်မပါတဲ့ကုဋိလက်ရောက်အတွင်းစေရနာမပါတယ် เสรณาปาเร่ลุ่ยแน่เสรณามาปาเร่ลุ่ยแน่นักขุศีกายกรรมมาสอนักขุศีเลยนักขุศีเสยะลุ่งสอมุมาปาเวเน่ลุ่ยถ่าเลยไม่ศีอูล่ะเสยะลุ่งสอมุมาเวเน่ลุ่ยเน่อุบมาเมเลไดลุ่ยตี้เวเลนี่ลุ่ยเสยบ่าวเลย กายกันนี่เนี่ยเราหลุดน่ะเว้ยสิทธิ์ไม่ป่าเว้ยเนี่ยหลุดชาหมู่ดิดอกก็มาชื่อเด้อเออจริงๆแม้ส่วนเนาะกายกันหมู่ก็ปู่พี่တော့อัจฉิเดะลูกอยู่สายะหลอกบ่าวสุอมีตัตถะอภีตัตถะฌานตัตถะเอ้อฤาดิกายกันเหมี่ยวตัตถะฤาดาวกายกันอัจฉิเดะตรัวเอ้อฤาหลุดเปล่าล่ะ ไอ้นี่หลุซุยนุยยัสสะพะยะเยอายุสะนิกันดานันทะพุทธะรุเยอายุสะไอ้นี่คือซุยนุยปี้ได้คําตะปัตติหายัสสะพะยะนาก็ถ่าพี่แล้วเปลี่ยนตัวได้ตรุสกะไอ้นาเนี่ยซ้องตัวยัสสะพะยะเนี่ยซุยนุยปี้ตัวเปลี่ยนตัวได้ไอ้ตัวเปลี่ยนตัวได้คําเป้เปลี่ยนนาลงสอจ้องเปลี่ยนน่ะบ่ นิกันนาตถะพุทธะนิกันนาฤนี่แหละจ้องก็เปลี่ยนตัวละไอ้ฉิ่งมาตรุนิกันนาเสียจี้เนี่ยปะวนจิตมา
Nalanda, the Teji Uba Line. A dubala repayed that dear. Niganapia, you la punija, I'm a lavido. They are now nature. Odru Niganasi, layao nature. Repayed that in it. A do tiny. Ubali, she there, Ubali, Ubalia, the Teji Shuro. Such a day you are, she do by net such a day you are. Any and even a sorry tolo day, Xiao Nature a wedding. Any such a day you are go, Palaka, you are look for it. Palaka, Lona, Karaka. Sarama, Luton, Palaka. Any Palaka, you are my such a day. Pomabi Manaku, the Kodor was such a day, the Kodosa, Korapo. สัจฉะเตเนี่ยไอ้ดูเนี่ยแล้วเวตะเทยี้สิสาปุเองอ่ะนี่ไปแล้วตรุยောက်ได้จ้ะตรุเนี่ยอดุตวะឧបาลิกาตูโกกွယ်တဲ့ฉิ่งพญาสิยောက်နေจ้ะสุยงပြီးတော့ဒီကနေ့ဖျားကြီးရှိမှာထိုင်းနေတဲ့ချိန်မှာမြတ်စွာဘုရားနဲ့ဆွေးနွေးပြီးပြန်သွားတဲ့ဒီကတပတ်တိယောက်လာ ตรุณายောက်ล่ะตุตวาดาสงฆ์ขันธ์ภิสาตวาดาสอนี่แหละ 12 เดมอนเตะได้เฉยๆนาทีเฉยตรุสรุได้ธีวตะธีวาธีตรงอ่ะเออ12นาทีเฉยมานาลานะตะเทจีเนี่ยพระอิตตกะบาลกะยอหาหลุฤยောက်ပြီးတော့นิกณัตพระอาจารย์น่ะมาถ่ายနေจ๋าเอริเฉยมาธีกะตะบัตติกะยောက်ตัวละยောက်ตัวတော့นิกณัตนัตตะพุทธะตรุเยเสียကြီး ที่กัตตบัตติကိုမြင်တော့ပြောတာတပတ်တိမင်းဘယ်လာတာတော့နေလင်ကင်းကြောင်းတော့ဘယ်လာတာလဲလို့မေးလိုက်တော့သူပြောတယ်သူအားနဲ့ဆွမ်းခံပြီးတော့ရဟန်းဂေါတမကြောင်းခဏသွားတယ်တဲ့သွားလေတယ်ရဟန်းဂေါတမဆရာနေပြန်လာတာပါလို့ပြောတယ် อียังกอรมะเนี่ยတွေ့တော့မင်းစကားစမြည်ပြောခဲ့သလားတဲ့ပြောခဲ့ပါတယ်ဘာတွေပြောကြတော့ဆိုခုနကသူတို့မြတ်စွာဘုရားနဲ့ဆွေးနွေးတဲ့အကြောင်းအရာတွေသူပြန်ပြောပြတာပြန်ပြောပြတော့နတ္တဗုဒ္ဓဆရာကြီးကပြောတာအေးတပတ်တိမင်းပြောတာကောင်းတယ်မင်းပြောတာကောင်းတယ်ဒီ ဘာမဟိုမနောတန္တာဆိုတာဘာပြည့်ကြီးမှာစိတ်แท้ဖြစ်တယ်အဲ့ဒါကစိတ်แท้တဲ့ဖြစ်ပြီးတော့အကောင်းแท้မပေါ်တဲ့အရာဘယ်လိုလုပ်ပြီးတော့ပြည့်ကြီးမှာတော့ねဩကာယကာယတန္တာကိုထောက်မယ်ဆိုရင်မနောတန္တာဘာမှပြည့်ကြီးစရာမရှိဘူးစိတ်แท้ပဲဖြစ်တာခုရိလိုက်အောင်လုပ်တာမဟုတ်ဘူးတဲ့အဲ့တော့မင်းပြောလိုက်တာကောင်းတယ်ကာယတန္တာကိုဝစီတန္တာကို กายตันมโนตันตะรู้วสีตันตะรู้สาบลุลุอภิชิมาเลยโกฏิเลี่ยวลงมาปูปิ๊ดอภิชิတော့บ่มินပြောแก่ละก้าวแน่ตุนี่กันน่ะพระญาติตู้สกาโหท้าวขันมโนตันตะสรอะตีพွဲเว่เดสิทธิ์แท้ผิดเดสรอะตีพွဲพระฎักก็ทุบเปาะราละโกฏิเลี่ยวลงอ่ะราละ อกุตุหมู่บลุลุชี้มาเลยอ๋อยังกอรมะပြောတာဟာမဟုတ်ဘူးဆိုတဲ့အဓိပ္ပာယ်နဲ့ပြောတော့အဲ့ဒီလိုပြောတဲ့အခါမှာနိဂဏဗျာကြီးရှင်နာမထိုင်းနေတဲ့ဥပလိတထေးကြီးကနိဂဏနန္ဒဗုဒ္ဓကိုပြောတယ်အရှင်ဗျာဆိုပြီးတော့နိဂဏဗျာကြီးကို ရှင်ဗျာတပည့်တော်ပြောမယ်ထီကတပတ်တိပြောခဲ့တာကောင်းတယ်တဲ့
ตุหาตะแกกูโพธุตระจั่วว่าได้ตันติน้าแลได้ญาสตรุเยเสียเยอสงมาอายุวาทบ่มานาแลมุสิได้ตะพี้ผิดลูกตุหาเปล่าล่ะเออทีตะปัตติเปล่าแกล่ะหล่นมันเนี่ยบ่กายะดานะสรอะเป็ดจี้ล่ะมันเนี่ย ဘာမှမပြောပါတော့တဲ့ဝစီတန္တတို့မနောထန္တတို့ဘလို့လုံးပြီးကာယတန္တလောက်အပြည့်ချိမှလဲအကုသိုလ်လုံးမှာကာယတန္တဟာအပြည့်ချိဆုံးလို့ပြောတာဒါမှန်တယ်တပတ်တိပြောတာမှန်တယ်ရဟန်းဂေါရမတကမှားနေတယ်နော်အဲ့ဒါကြောင့်မို့လို့အရှင်ဘုရားရဟန်းဂေါရမဒီစကားနဲ့ပတ်သက်ပြီးတော့ ဆွေးနွေးမယ်သွားပြီးတော့ရဟန်းဂေါရမနဲ့ပတ်သက်ပြီးဒီယူဆနဲ့ပတ်သက်ပြီးသူ့ရဲ့အယူဝါဒကိုအပြစ်တင်ပြမယ်သွားပြီးတော့ဆွေးနွေးမယ်သူကတိုင်းသွားမယ်ပေါ့တတိယတပတ်တိပြောတဲ့အတိုင်းရဟန်းဂေါရမမနောကအပြစ်ကြီးတယ်လို့ပြောတာအဲ့ဒီစကားတိုင်းအတိအတိသူ့လက်ခံနဲ့ဆိုရင်သူ့ကိုဆွေးနွေးမယ်သွားပြီးတော့ ဆွေးနွေးတဲ့အခါမှာသူဆိုတဲ့အကောင်တွေကတခါတခါအမွှေးကမရိပ်ဘူးဆိုရင်သုံးမွှေးတွေအမွှေးကြီးတဲ့အရှိကြီးဖြစ်လာတယ်အဲ့ဒီအမွှေးရှိနေတဲ့သူ့ကိုအမွှေးကနေကင်ပြီးတော့ဆွဲရမ်းတယ်လို့ရဟန်းဂေါရမကိုဒီယူဝါဒနဲ့ပတ်သက်ပြီးသူဆွဲရမ်းပြမယ်ပေါ့မလှုပ်နိုင်အောင်လုပ်ပြအောင်နော်သူသွားဆွေးနွေးမယ်ရဟန်းဂေါရမကိုအယူဝါဒနဲ့ ဆွဲပြမယ်မလှုပ်နိုင်အောင်နောက်တစ်ခါဒီဖြာကိုရေထဲမှာထည့်ပြီးတော့လှုပ်ပြီးတော့ဆေးတာအဲ့ဒီသမားတွေရက်ချက်တဲ့နေရာမှာတုံးနဲ့ဖြာကြီးရှိတယ်အဲ့ဒီဖြာကြီးကိုဆေးတဲ့ကြောထဲခါမှာချောင်းနဲ့အင်းထဲမှာထည့်ပြီးတော့လှုပ်ပြီးတော့ခုပဲဆွဲလိုက်ဒီပဲဆွဲလိုက်အဲ့ဒါလို့လှုပ်ပြန်ပြီးတော့ဆွဲသလို ရဟန်းဂေါရမကိုဆွဲပြမယ်မလှုပ်နိုင်အောင်ဟိုဘက်ကဆွဲလိုက်ဒီဘက်ကဆွဲလိုက်လှုပ်ပြမယ်နောက်တစ်ခါရဟန်းဂေါရမကိုဝါဒနဲ့ပတ်သက်ပြီးတော့ဆင်မြောင်ကြီးဟာအမတန်နဲ့တဲ့ရေကန်ထဲကိုဆင်းပြီးတော့ဆင်းကြီးကသူ့တကိုယ်လုံးကိုရေတွေနဲ့ဖြန်း ရှိတယ်မှာငုတ်လိုက်ပေါ်လိုက်ရှိတယ်မှာလှုပ်တယ်လို့ဆင်းကြီးကရေထဲမှာမြူးတူးကစားတယ်လို့ရဟန်းဂေါရမကိုဒီစကားနဲ့ပတ်သက်ပြီးတော့မလှုပ်နိုင်အောင်ချီနှောင်ပြောဆိုပြီးတော့သူပြမယ်လို့ဥပလိတ္တထေကြီးကအဲ့ဒါလို့နာနာတဗုဒ္ဓကိုပြောတဲ့အခါဥဒီကနာနာတဗုဒ္ဓဆရာကြီးက အေးသွားပါကောင်းတယ်သွားရဟန်းဂေါရမနဲ့ပတ်သက်ပြီးတော့ဒီအချက်မှသွားပြီးတော့ဆွေးနွေးမနောကအပြစ်ကြီးတယ်လို့ပြောတာမလှုပ်နိုင်အောင်သွားပြောနော်အဲ့တော့ရဟန်းဂေါရမကိုသူ့ရဲ့ယူဆနဲ့ပတ်သက်ပြီးတော့အပြစ်တင်နိုင်တာဒီကတပတ်တီပဲဖြစ်စေနော်ငါကိုယ်တိုင်ပဲဖြစ်စေ ငါကိုယ်တိုင်မဖြစ်စေသာပြီးအပြစ်တင်မယ်ဓိကတပတ်တိပဲဖြစ်စေတထေးကြီးပဲဖြစ်စေသွားပြစ်တင်မှာမလှုပ်နိုင်အောင်သွားပြီးတော့အယူဝါဒကိုပြိုင်ပါလို့ဒီကနန္ဒဗုဒ္ဓကအဲ့လိုခွင့်ပြုလိုက်တဲ့အခါမှာဓိကတပတ်တိကရှောင်းတယ်သူဆရာကြီးကိုပြောတယ်နာခောမိတံဗန္တိရုစတိ သူကမြတ်စွာဘုရားစီခဏခဏရောက်ဖူးတော့သူကဟိုကဒီကနဆရာကြီးကသွားပါခြိုက်သလိုပြောသွားမပြောရမှန်းနေရှန်ကောရမမလှုပ်နိုင်အောင်သွားပြောရှိဆိုတော့ဒီကတပတ်တိကပြောတယ်ဆရာတဲ့သူသွားမယ်ဆိုရင်ကျွန်တော်သဘောမကျဘူးတဲ့ကျွန်တော်သဘောမကျဘူးတဲ့ ဥပ္ပလိတ္ထေကြီးသွားမှာသူသဘောမကျဘူးတဲ့ဘာဖြစ်လို့တော့ဆိုလို့ရှိရင်တဲ့
Yang korma ga, leza ada de, tapi nyasi de, maya, mayawi. Pada jari u, tinggi biasa de ni amat, tinggian jene de tua. Segau leh de ni amat tua, tinggian jene de. Awat ni maya asure, dia tapi nyawa tade de. Taja elan ni pada jari u tua, leza biro duduk bersiaw, lautan de. Ero ubali itu sih dua rada itu om jauh, tu om itu, matuah temu, ubali matuah temu. Tua di dunia dah tahu panau tu. Ni kan agak niu, cuma mui sang xiao tahu pan tar itu sih. Agak itu borang pada piang tu ngapau, ngamali. Ero tu ti, ti lo, tu lo tu om tu, dia matuah rakau ni. Yang korang mah piok kau ni. Ibu nama biokone, solo tu siapa ya pak biar, dapat di mesti mabuban ekwa, di china pada biro, ubah di tega, yang korang mah ya tapi siapa sah, macam ni mah ude, yang korang mah kata ubah di ya tapi siapa, tu dekai ibu tu kalau day yang ciri, yang korang mah kata ubah di ya tapi siapa bahar. Tua bahre, di sini pada biru, tua biru, suhu ni bah, abis dia malu, biar, tiga dua tiga biar eh, jenar dua tu om tu, madwara kau ne, tua ye, ubali ha, piala ni mam hau dua u, siang korma ye, biar suri, ka emen dama kau ne, tua ro jauh pura, wat kau om tu u, nama dah jauh pura. Korma Buddha ne, ni kan daru ada kama, nada Buddha daru ada kama masombu. Korma Buddha kan menalep sede, syuji singale, tende tende de, apiosu ale kau ne, mana abu ya sahira tinjai ne, ijan, erari nere me dua jana ne le, ada juga le, dubiure. Biar le, macam kau ne, segera biar ni ama, macam lima re, cuanjin ne. Yang korma itu ne, om biar ni lapu re. Tiga tu bah tiga tu, tuah kenang kenang cewa no, ti. Piala ye, ye cewa ti re. Ti rom, macam tuah ni mulu biar. Eh, ni kan ada ada bau dah le, kesan siu tuah. Tuah biru tuah, piade. Aye le tua me, tiga debat iye le tua me, ubali iye le tua. Di lo tungjeng dia om download biro. Lo lay deh kajar. Eri ni ya, awe tha tua biro, ubali ya. Ubali itu tiji ya, jauh sabja jauh yau tu. Pawarika itu tiye, tiye uye ne, piasi le si yau tu. Yau tu biro, jauh sabja itu sekure. Palu sekure ada onso. Lune yang apa sih debu? Biro, ya so biasa tuah. Ya so biasa samye. Lure mah, lu buat orang lewe, mian debu ku. Lure orang lisa debu ku, nama debu mau. Lulu chin lewe, tuah. Yang apa sih lu, si korar le mau. Lu buat orang lewe, orang yang yudi lisa mau kah lewe, orang tu so menahu tuah. Mena apa sih lu tu kro? Tu lah kong nebe. Wah, macam apa ya mena? Mena sih lu, macam apa ya tu sekure? Sekure biro, dani ya mah Thai ne. Thai biro ubah ni ga, macam apa ya show de? Sebiar de, tiga tempat di sore ni kan lah, di malah doa lah, segasar, lah doa pada lah. Khabadi, tathiji, tiga dapati sura nikana, la dhuare ere. Etu la re kama, shimyaru, sakasami miya piyomirare shidala. Shire ere, ngaru, sakasami piyogevare ere. Thakhin pelu piyojara raunso, yasabhya. Kona tiga dapati piyore, chenle de, kumbhyan piyopyalaite. No? Piyan piyopyalaite.
Elu pian bio pian lai de kha ja raw. Upali ga ba bio lai daw so. Shin bya de. Tapatti so de nikana yahan bio da haut de. Nikana yahan ga do de phya. Tu ga bodhuta shi de. Tu sia ye a song ma ri ko tu ja bu na wa ho a pi song sia ye yu wa ra ko kaung sa ti de. No. ถ้าจังหวะนี้ตุหาตัตติเหล่มมาได้อันใดเปล่าล่ะဖြစ်တယ်စဉ်းစားကြည့်ဖြစ်အားတဲ့မနောတ္တတာဆိုပါပြောပါလောက်လို့တော့စိတ်ထဲမှာဖြစ်တာဗျောပါလောက်လို့တော့တကယ်ကိုဒီကာယတ္တနာဆိုတာကြီးကဉာဏ်တ္တနာကိုချိန်ပြီးတော့ဆိုရင်မနောတ္တနာဆိုပါဗျောပါလောက်မှာတော့တဲ့ဒါကြောင့်မို့လို့ တကယ်တော့ကာယတနာဟာပြည့်စုံတာဖြစ်တဲ့နေရာမှာကာမှုအာဟုဇလုတ်တဲ့အလောက်ဟာပိုပြည့်ချည်တယ်နှုတ်ကပြောတာတို့စိတ်ကကြံစည်တာတို့ဒါမှပြောပါလောက်မှာတော့အသေးဖွဲတွေပဲမြတ်စွာဘုရားကဖယားရှိမှာဒီကတပတ်တိကိုထောက်ခံပြီးတော့အဲဒီနာလနာတထေးကြီးပြောတာပြောတော့မြတ်စွာဘုရားသူစကားလဲဆုံးရပြောတာအေး တတိယကြီးအမှန်တရားပေါ်မှာယက်တိပြီးတော့မင်းဆွေးနွေးမလားတဲ့အမှန်တရားကိုယက်တိပြီးတော့ဆွေးနွေးမယ်ဆိုရင်ငါတို့ဆက်ပြီးစကားပြောမယ်နော်အမှန်တရားကိုယက်တိပြီးတော့ပြောမယ်ဆိုရင်တော့တို့အမှန်တရားကိုရှာကြမယ်ဘာသူပြောတာမှန်တယ်ဘာသူပြောတာမှားတယ်အမှန်တရားပေါ်မှာတိပြီးတော့ဆွေးနွေးကြမလားတဲ့ဆွေးနွေးမယ်ဆိုလို့ရှင်ငါတို့စကားပြောဝဲဖြစ်မယ်နော်အမှန်တရားပေါ်မှာယက်တိပြီးတော့ ကိုယ်စကားနွားရကိုပြောတာကမှန်တယ်ဆိုလို့ရှင်တော့ဆွေးနွေးစရာမလိုဘူးတဲ့။နော်။ညစောပြချုပ်ကန်လိုက်တာ။အဲ့ဒါကလုံးလေးတွေကမတမကောင်းတယ်။သစေခေါ်တွန်ကဟာပတိသစေပဋိဌာယမန္တေယတိ။အမန္တေယဘောမှာယတ္တိပြီးတော့ဆွေးနွေးမယ်ဆိုရင်သိရတော့အဋ္ဌကထာတဏ္ဍပေါ်။ဒီအချက်နဲ့ပတ်သက်ပြီးငါတို့ဆွေးနွေးကြမယ်။ပြောကြမယ်။ခြေတင်ပြောကြမယ်။ဆိုတော့ တတိယချက်ချင်းဝန်ခံလိုက်တယ်တစ္ဆေအဟံဗန္တိပဋိဌာယမန္တေတာမိကောင်းပါပြီတဲ့အမှန်တရားပေါ်မှာယတ္တိပြီဆွေးနွေးပါမယ်ခေါ်တုနောဧတ္ထကရတ္တနာဘောကဲဆွေးနွေးပွဲစားကြမယ်ဆွေးနွေးပွဲဖြစ်ပါစေနော်အဲ့ဒီမှာမြတ်စွာဘုရားနဲ့ဥပါလိတတိယတို့ဟာအဲ့ဒီချိန်မှာစာတွင်ဆွေးနွေးကြတော့မှာဖြစ်တယ်ပေါ့နော်အဲ့ဒါကိုနက်ဖန်ကျမ်းမှာဆက်ပြီးတော့ဟောလို့ရမယ် ခုအချိန်စီးသွားတော့ဒီတုတ်တန်ကနည်းနည်းရှည်တယ်နော်အဲဒါကြောင့်မို့ဘုရားရဲ့အယူအဆဟောပြောချက်တွေနဲ့ထိုခေတ်ကခေတ်ပြိုင်ဖြစ်တဲ့ပုဂ္ဂိုလ်ရဲ့အယူအဆဟောပြောချက်တွေဟာကွယ်လွယ်မှုတွေရှိတယ်ထိုကွယ်လွယ်မှုတွေနဲ့ပတ်သက်ပြီးတော့အကျိုးသင့်အကြောင်းသင့်မန္တရားပေါ်မှာယက်တည်ပြီးတော့ ဆွေးနွေးပြီးတော့အဖြေထုတ်လို့ရှိရင်တော့ဘယ်ဟာကမှန်းနေဆိုတာဟာသိရှိနားလည်နိုင်တယ်ပေါ့ဒါကြောင့်တရားချက်ခင်သူတော်စင်ပြိဿပေါင်းတို့မြတ်ဗုဒ္ဓနဲ့နာလန္ဒတတိယကြီးဥပါလိတို့ဤတွေ့ဆုံတဲ့အချိန်မှာဘာတွေပြောဆိုကြတယ်ဆိုတာဒီတုတ်တန်မှတ်တမ်းကိုဆက်လက်နာယူကြရအောင်ဒီအချိန်ဟောပြီးသမျှကိုနာယူမှတ်သားပြီးတော့ စိတ်ထဲမှာတိမ်ထားဖို့ကြိုးစားအထုတ်နိုင်ကြပါစေကုန်သတည်းရှိသက်ချာရအောင်အရှင်ဖေယဖေယတပည့်တော်တို့သည်ဓမ္မအတိညာရှိမှသာလင်နိဗ္ဗာန်ချမ်းသာကို ยมอบอยู่ไหนบาตอจ่องธรรมอติญญะยาสิเสยังสิตัญจะเลยธรรมตะวินสิญญ์จิ้นบาปิลุจะอยู่อมตะทานะธรรมทานะเตยหลุรโกปิลุจะบากุญอิ
ตยารอมยักกูชุติลิเมสวามัมมัตตาตาอายุนทาเลยนาจาจาบากุอิตยารอมยักกูตัตตะวะอุทุโรภิญปูโซจาบากุอิเจนิยะคุอัธุปิโลยะตอ อีกามุติได้เว้นฉันตาอิอาจารย์ทอปันผิดบาสิตรีอีกามุอิอโพภากะโกอมิอภะอโพภาสวยมโยญาติโรอาสวยมโยญาติโรอากุตุอะญะเวงะภากุอิตัตตนะโดสร้างนะ ดอกะสร้างนั่นตัวอาคุตุอเมียเวงะบากุงอีตรงเสร็จเดี๋ยวผมเจนดีกองต่อตรงสุดมีอาสาตัดตัวเดือดดีคุตุอเมียโกศิยาจะกองนิพิเวคุเสนเพียฉันตาจะดี Shijia Bhadi Kundari.